ཡ་ཇུ་ལེ། དེ་ནས་ཚང་མ་ལ་ཇུ་མཉམ་པོ། དེ་ནས་ཨི་ཁེ་ཏོག་ག་དེ་ནས་གོང་ས་སྐྱབས་མགོན་ཆེན་པོ་མཆོག་གི་དེ་ནས་བཀའ་སློབ་ཅིག་ཕུལ་ཏེ་དེ་བོ་ཨ་ཟུག་བསྒྱུར་ཏེ་ཟེར་མོལ་ལ་མཛད་ད་རག་ཁོང་ནས། སྐྱོད་པ་ཨི་བོ་ཁྱེར་ཏེ་ན་ཕྱག་ཕུལ་སྟངས་སྐོར་ལ་སྐུ་མདུན་ནས་བཀའ་སློབ་མདོར་བསྡུས་ཤིག་འདུག། དེ་ནས་དེ་བོ་མོལ་ལ་མཛད་ད་རག་སྐུ་མདུན་ནས། དེ་ནས་ང་དང་དེ་ནས་དུས་རྒྱུན་ནས་ཕྱག་ཕུལ་ཟ་ནས་དེ་ནས་རྡོ་རྗེ་ཐལ་མོ་སྦྱར་ཏེ་ཕུལ་དགོས་ས་ནོག། རྡོ་རྗེ་ཐལ་མོ་ཟེར་ཏེ་ཨི་ཟུག་ད་ང་དང་ཐལ་མོ་སྦྱར་ཏེ་ཨི་ཟུག་ཕྱག་ཕུལ་བཅོས་ཏེ། དེའང་གོ་མ་ང་ལ་སྤྱི་བོར་མགོའི་ཀ་ཞུ་ན་སྤྱི་བོར་མགྲིན་པ་སྙིང་ག་ལྟེ་བ་ཟེར་ཏེ་དེ་གནས་བཞི་ཀ་དེ་ནས་ང་དང་ཐལ་མོ་སྦྱར་ཏེ་ཕྱག་ཕུལ་བོ་ཐུག་བཅུག་སྟེ་ཕུལ་ལ་ནོག། དེ་ཡང་ང་དང་ཨི་ཟུག་ད་སྤྱི་བོའི་ཀ་དེ་ནས་ང་དང་ཕྱག་ཕུལ་ཞུས་ཟ་ནས་དེ་བོ་ཁྱེར་ཏེ་ན་དེ་ནས་གཙུག་ཏོར་སྒྲུབ་ཅེས་ཟེར་ཨ་ཟུག་ཡིན་ནོག། དེ་ནས་མགྲིན་པ་ཨ་ཟུག་ཅོ་ཅིག་དང་མཉམ་པོ་གསུང་ཚངས་དབྱངས་དང་། དེ་ནས་ང་དང་སྙིང་གའི་ཀ་སླེབས་པ་ཅིག་དང་མཉམ་པོ་ཐུགས་དེ་ནས་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ཡང་ན་ཐུགས་རྣམ་མཁྱེན་སྒྲུབ་པའི་དེ་ནས་ང་དང་ཨ་ཟུག་ཡིན་ནོག། དེ་སོང་པ་ས་ན་དེ་ཟུག་ཞིག་ག་ནས་དེ་ནས་ང་དང་ཐལ་མོ་སྦྱར་ཏེ་དེ་ནས་འོ་ད་དེ་ཟུག་གི་ཕུལ་ལ་ནོག་མོལ་ལ་རག། དེ་ནས་ཐལ་མོ་སྦྱར་ཟ་ནས་དེ་ནས་ང་དང་ཐལ་མོ་སྦྱར་ཟ་ནས་ཨི་ཟུག་ད་ལག་པ་ཨི་ཟུག་ལེབ་ལེབ་ཅོས་སེ་དེ་ནས་ང་དང་མཐེ་བོ་གཉིས་ཀ་ཕི་ལོག་ག་ཕིངས་སེ་ལག་པ་ལེབ་ལེབ་ཅོས་སེ་ཅོ་དགོས་ས་མ་ནོག། དེ་བོ་ལྕགས་ལེབ་ཟེར་ར་ནོག། ལྕགས་ལེབ་ཀྱི་ཕྱག་ཟེར་ཙོགས་ཨུ་ཟུག་ཟེར་ར་ནོག། དེ་བོ་ཁྱེར་ཏེ་ན་ང་དེ་ནང་པའི་ཕྱག་ཅོ་སྟངས་མ་ནོག། དེ་བོ་ང་དང་ཕྱི་རོལ་མུ་སྟེགས་པའི་ཕྱག་ཅོ་ཟ་ནས་དེ་ཟུག་ཞིག་ཅོ་འ་ནོག་མ་གཏོགས་ང་དེ་ནང་པའི་དེ་ཟུག་ཅོ་འ་མ་ནོག་མོལ་ལ་རག། དེ་ནས་དེ་བོ་ཁྱེར་ཏེ་ན་ང་དང་སྐུ་མདུན་ནས་ཡང་སྤ་མཉམ་པོ་རྒྱ་གར་པ་དེ་ཟུག་ཐུག་ཟ་ནས་ན་མ་སྟེ་ཟེར་ཏེ་ཨུ་ཟུག་ཅོ་འ་ནོག་མོལ་ལ་རག། ཕྱག་ཨི་ཟུག་ཐལ་མོ་ཨི་ཟུག་ལེབ་ལེབ་ཅོས་སེ་ན་མཛུབ་གུ་གཉིས་ཀ་ཕི་ལོག་ཕིང་ཅེས་བོ་དེ་ཟུག་ནོག་མ་གཏོགས་ང་དེ་ནང་པའི་མ་ནོག་མོལ་ལ་རག། དེ་ནས་ང་དེ་ནང་པའི་དེ་ནས་དུས་རྒྱུན་ནས་ཕྱག་ཕུལ་ཟ་ནས་དེ་ནས་འོ་ད་ཨི་ཟུག་ད་ལག་པ་ཨིན་ཀ་ཕྱག་ཕུལ་ཨི་ཟུག་ཅོས་ཏེ་ཁོག་སྟོང་ཙོགས་ཅོས་ཏེ་དེ་ནང་དེ་ནས་ང་དང་སྟོང་པ་ཁོག་སྟོང་ཨི་ཟུག་ཅོས་ཏེ་དེ་ན་མཛུབ་གུ་གཉིས་ཀ་ཨི་ཟུག་ཅོས་སེ་སྟོང་པ་ཙོགས་ནོར་བུ་ཙོགས་ག་ལ་དོན་དག་པོ་དེ་ཟུག་གསུངས་ཏེ་ན་དེ་གསུམ་ཨི་ཟུག་ཅོས་སེ་ན་དེ་ནས་ང་དང་སྤྱི་བོ་མགྲིན་པ་སྙིང་ག་ཟེར་ཏེ་གནས་གསུམ་མའི་ཀ་དེ་ནས་ང་དང་ཨ་ཟུག་ཅོས་སེ་ཕྱག་ཕུལ་ལ་ནོག་ཟེར། དེ་ནས་དེ་ཟ་ནས་དེ་ནས་དེ་བོ་ཕུལ་ལག་པ་གཉིས་ཀ་ས་ཐུག། དེ་ནས་པུས་མོ་གཉིས་ཀ་ས་ཐུག། དེ་ནས་ང་དང་ཐོད་པ་ས་ཐུག་སྟེ་དེ་ནས་ང་དང་ཨི་ཟུག་གི་ཕྱག་ཕུལ་ལ་ནོག་མོལ་ལ་རག་ལ། དེ་ཡང་དེ་ནས་ང་དང་དེ་ནས་ལག་པ་ནི་ཟུག་མཐར་བརྐྱངས་ཏེ་མ་ནས་བརྐྱངས་ས་ད་ལག་པ་དང་རྐང་པོ་བརྐྱངས་ས་མེད་ན་མ་གཏོགས་པ་མཐར་བརྐྱངས་སེ་པུ་ར་ཨ་ཟུག་ཅོས་སེ་ན་དེ་ནས་ང་དང་ཕྱག་ཕུལ་དགོས་ས་ནོག་མོལ་ལ། དེ་བོ་ཁྱེར་ཏེ་ན་དེ་ནས་ང་དང་སྡོང་པོ་དང་འབྲེལ་བའི་ཕྱག་ཞུས་སེ་ད་ང་དང་ལྕང་མ་འོན་ཨི་ཟུག་ང་དང་བཅད་ཟ་ནས་ཨི་ཟུག་སྦྱར་རྒྱལ་ལ་ནོག་པ་ལ། འོ་དེ་ཙོགས་མོལ་ཏེ་ན་དེ་ཟུག་ཀ་ཟུག་རྒྱལ་འདུག་ག་ལ། དེ་ཙོགས་པ་ཁོ་རང་དེ་ན་ཡང་རྟགས་རྟེན་འབྲེལ་དེ་ནི་མང་པོ་རྒྱག་ཅིག་དང་འོ་ད་འུ་ཟུག་ཕུལ་དགོས་ས་ནོག། དེ་བོ་སྡོང་པོ་དང་འབྲེལ་བའི་ཕྱག་ཟེར་ཏེ་ཞུ་ནོག། དེ་ནི་ལུས་གཟུགས་པོ་ཐང་མ་ས་ཐུག་སེ་ཕུལ་ལ་ནོག་མ་ནི་ཡང་ང་དང་སྦལ་པ་ཙོགས་ཀ་བོ་ཁྱེར་ཏེ་མེན་དྲ་ཟེར་མིན་ན་ང་དང་སྦལ་པ་འོན་ཙོགས་ཨི་ཟུག་ལག་པ་དང་རྐང་པའི་ཀ་ཏེ་གཟུགས་པོ་ཨི་ཟུག་གོབ་གོབ་ཙོགས་ཤིག་ཅོས་སེ་གཟུགས་པོ་ཨི་ང་དང་ཨི་ཟུག་གྲོད་པ་དང་དེ་ནས་ཐོད་པ་འོན་ས་མ་ཐུག་གི་དེ་ཟུག་ཕུལ་དགོས་ས་མ་ནོག། གོབ་གོབ་ཙོགས་ཤིག་ཅོ་དགོས་ས་མ་ནོག་ཟེར། པུ་ར་ས་སྦྱར་རྒྱལ་ཏེ་མ་ནི་སྡོང་པོ་དང་འབྲེལ་བའི་ཕྱག་ཟེར་འུ་ཟུག་གི་ཕུལ་དགོས་ས་ནོག་མོལ་ལ་རག། ཀྱང་ཕྱག་གོ། དེ་ནས་ང་དང་སྐུ་ཕྱག་འཚལ་ཟ་ནས་ཡང་ཙོགས་ནོག་མོལ་ལ་རག། ཨི་ཟུག་ལག་པ་འོན་ཨི་ཟུག་ཅོས་སེ་ན་སྤྱི་བོར་དང་དེ་ནས་མགྲིན་པ་སྙིང་ག་འོ་ད་དེ་ཟུག་གི་ལྟེ་བ་ཟེར་ཏེ་དེ་ཟུག་གི་ཐུག་བཅུག་སེ་དེ་ནས་པུས་མོ་གཉིས་ཀ་དེ་ནས་ས་ཐུག། ལག་པ་གཉིས་ཀ་ཨི་ཟུག་ང་དང་ལེབ་ལེབ་ཨི་ཟུག་ཅོས་སེ་ན་ལག་མཐིལ་གཉིས་ཀ་ས་ཐུག་སྟེ་དེ་ནས་ང་དང་ཐོད་པ་ཨི་ཟུག་ས་ཐུག་སྟེ་ཡན་ལག་ལྔ་ཡི་ཕྱག་ཞུ་ནོག་ཟེར། འུ་ཟུག་ཕུལ་ལ་ནོག་ཟེར། དེ་ཡང་ད་ང་དང་ནད་པ་ཙོགས་དེ་ཟུག་ཡིན་ན་ནི་ཁོ་ཨ་ཟུག་དམིགས་བསལ་ཅང་མེད་ཀྱག་མ་ནི་གཞན་འུ་ཟུག་གི་བདེ་མོ་ཅོས་སེ་འོ་ད་ཡན་ལག་ལྔ་ཡི་ཕྱག་ཀུན་ཕུལ་དགོས་ས་ནོག་ཟེར། དེ་བོ་ཁྱེར་ཏེ་ན་ཡན་ལག་ལྔ་ཡི་ཕྱག་ཟེར་ན་ཀ་བོ་ཁྱེར་ཏེ་ན་སྐུ་ཕྱག་ཞུ་ནོག་མོལ་ལ་རག། འོ་ད་འུ་ཟུག་གི་ང་དང་ཕྱག་ཕུལ་དགོས་ས་ནོག་མོལ་ལ་རག། སྔན་མ་དེ་ནི་ཕུར་ལྕོག་ངག་དབང་བྱམས་པ་ཁོང་ཁམས་པ་བཞུགས་སེ་ཡིན་ནོག་མོལ་ལ་རག། ཁོང་དེ་བོ་མོལ་ལ་མཛད་ཀ་རག་སོང་། ངས་ཕྱག་ཕུལ་ཟ་ནས་ང་མ་ཕན་ཡོན་ཆེན་མོ་ཡོད་གསུངས་ཀ་རག་མོལ་ལ། ཅི་ཕི་ཞུས་ན་ཕུར་ལྕོག་ངག་དབང་བྱམས་པ་ཁོང་མ་ནི་སྐུ་གཟུགས་མ་ཆེན་མོ་ཡོད་ཀྱག། དེ་ཡོད་པ་ས་ན་དེ་ནི་ཕྱག་ཕུལ་ལ་མཛད་ཟ་ནས་རྐྱང་ཕྱག་གོ་ཕུལ་ཟ་ནས་མ་ནི་གཟུགས་ད་ས་ཨི་ཟུག་ད་རྒྱལ་ལ་ཅིག་ད་མཉམ་པོ་ས་མང་པོ་ཨི་ཟུག་གི་བཀག་ག་ནོག་པ་ལ། བཀག་པ་ས་ན་དེ་ཙོགས་སེ་རྒྱ་ཆེན་པོའི་བསོད་ནམས་རྒྱ་ཆེན་མོ་བསགས་ཅེས་དང་གཟུགས་པོ་ཆེན་མོ་ན་འོ་དེ་ཙོགས་ཕན་ཐོགས་ཡོད་ཀྱག་རག་མོལ་ཏེ་ན་མ་ནི་བསོད་ནམས་རྒྱ་ཆེན་མོ་བསགས་ག་ནོག་ཟེར། རང་གཟུགས་པོ་ཙམ་ཅིག་ས་ཁེབས་སེན་དེ་ཙམ་ཅིག་གི་རྡུལ་དང་མཉམ་པའི་དེ་ནི་བད་ཁོ་རང་ད་དེ་ན་ཅི་དང་འགྲེལ་བཤད་མང་པོ་ཡོད་དེ་ན་འོ་ད་དེ་ཙོགས་སེ་བསོད་ནམས་ཆེན་མོ་ཡོད་ཀྱག་མོལ་ལ་རག། འུ་ཟུག་ཡིན་ནོག་མོལ་ཏེ་སྐུ་མདུན་ནས་དོན་དག་སྙིང་པོ་ཙོགས་པོ་འུ་ཟུག་ཞིག་གསུངས་རོགས་ཞུ་ལེ།